መርሐባ ብኩም ሰኒ ወዕላም ወሰኒ ማስያም ሓይሳም ወሓይሳት መተቅብለት እክል ሕድ እብ ወክድ ስቱድዮና ሰዓት 8 ገብአ ሀላ። ናይ እላ ሰዓት አክባር ትግሪት ለልትቀደም እቱ ወክድማ ታምም ሀላ። ከናይ እላ ሰዓት አክባር እግል ቀድምኩም ቱ። አክባር ለቀድም እግልኩም ዐብዱ ዑስማን አና። ከሰልፍ ለዐበየ ርእስ ለአክባር እቡ እግል ነአስተብዴ። ውዛረት ዓፍየት እብ አሳስ ለሀባታ ሐብሬ ክልኦት ነፈር ኮሮና ቫይረስ ጸንሐ ዲቦም። ዲብ ዐሰብ ክደማት ማይ ሰኒ ልትሰርገል ክም ሀለ ሸረሐ። ዲብ ሐልሐል ሕፍዘት ማይ ወትርበት እብ ኬዋ ልሸቀ ሀላ። ዴሽ አሜሪካ መዓስከሩ እግል ዴሽ ሕኩመት ዒራቅ ሰለማ። ሱርያ ለክፍ ጥያራት እት እስራኤል ክም ወዴ ሸረሐ። ቻይና ወህንድ እትፋቅየት ሀወኖት መሻክል ዐስከሪ ክምሰል እግል ሊደያ ክምሰልቱ ሸረሐ። ሐብሬ ምን ውዛረት ዓፍየት። እድዋራት ዐሰብ ወሰንዓፌ ዲበ ሀላ መርከዝ ኩልኩል እግላ ጸንሐው ዲብ ዮም 25 ወርሕ ሳብዕ እባ ገብአ ናይ ላቦራቶሪ ፍሕስ ክልኦት ነፈር ኮሮና ቫይረስ ጸንሐ ዲቦም። ክልኢቶም ዲበ ሐልፋ ሳምኖታት ምን ኢትዮጵያ እብ ገበይ ጠለቀት ለአቅበለው መዋጥኒን ቶም። እብ አሳስ እሊ ዲብ ኤሪትርያ እብ ዓመት እብ ኮሮና ቫይረስ ለትጸበጠው መዋጥኒን እስክ ሀድል ዮም 263 ባጽሓም ህለው። 189 ምን እሎም እባ ገበት እግሎም መርዓየት ዓፍየት እንዳ ሐየው ምን እስብዳልየት ልሳርሑ እት ህለው፣ 74 ሄኒ ዲብ እስብዳልየት ህለው። ሐረከት ሸዐብ ምን ሐተ ደውለት ዲብ ብዕደት ደውለት እብ ደረጀት መንጠቀትና መንዕት ምንመ ሀሌት፣ እስክ እላ ትንከርላ ምን ኢትዮጵያ፣ ሱዳን፣ ጅቡቲ ወየመን እብ በር ወበሐር እብ ገበይ ጠለቀት ለለአትቃብሎ መዋጥኒን ሰበት ኢባጥራ፣ እብ ዓመት 11,650 መዋጥኒን ዲብ ኤሪትርያ ቃብላም ህለው። ውዛረት ዓፍየት፣ 25 ወርሕ ሳብዕ ሰነት 2020። ዲብ ቤት ከበር ዲብ መዲነት ዐሰብ ዲብ ክደማት ማይ ለጸንሐ መሐገዝ እግል ልርሄ ወልፍያሕ እብ ቅያደት ምፍጋር ጸሓይ ጅህድ ገብእ ክም ሀላ መስኡል ክጡጥ ማይ መዲነት ዐሰብ አሰይድ ሰለሙን ሀይለስላሴ ሸርሐ። ህቱ እግል ኤሬና ተሀበየ ሐብሬ ለጸንሐ መሐገዝ እንዴ ረአ ሐል ዳይም እግል ልትረከብ እባ ልሰርገል ለሀላ ሽቁል ምን እግዳ ዒን ማይ መዲነት ዐሰብ ላተን ዐወሊ ሐርስሌ እስክ መዲነት ለልትመደድ ካት ድራሰት ክምሰል ገበት እቱ ወበአሳስ ለበርናምጅ እግል ልሰርገል ክምሰል አንበተ ወደሐ። ለመዓወነት ሸዐብ ወአንፋር ቅዋት ደፋዕ እብ ሰደይት ማሽነሪ ልሰርገል ለሀላ ሽቁል ለአበረ ዐነድር በደሎት ወዲብ ዐወሊ ለጸንሐ መሻክል ባልሖት ለከምክም ቱ። መስኡል ክደማት ማይ መዲነት ዐሰብ አሰይድ ይርጋአለም ገብረሚካኤል እብ ጀህቱ፣ ዲባ ምን ዐሰብ 15 ኪሎ መትር ራይመት ለህሌት እግዳ ዒን ክጡጥ ለለአዳምዕ ሸቅል ልሰርገል ክም ሀላ፣ እስክ ኩሉ እንዴ ተማ ክድመት እብ ሐዲስ ለንብት መሐገዝ ማይ እግል ኢልሳድፍ ቦጣት እንዴ ትየማመያ ክድመት ለሀይባ ክም ሀለያ አትአመራ። እሊ ክና ዲብ እንቱ፣ መማቅርሓይ ቅያዳት ምፍጋር ጸሓይ ብርጋደር ጀነራል ተክሌ ክፍላይ ሄራርላ ሽቁል ዲባ ገንሐ እቱ ወክድ፣ ኩለን ጀሃት ሕኩመት ወጀብሀት እብ መቅደረት አዳም ወአላት ለርእያሁ ለሀለያ ሰደይት እንዴ ሐመደ እብ ለትወቀለት እግል አተላሌ ሄኒ አትፋቀዳ። እት ምዴርየት ሐልሐል እብ ሕፍዘት ማይ ወትርበት ወሸትል ሐን እርድ ለሀላ ማይ እግል ልትራዛቅ ለአመማ ዝያድ ወሬሕ ለአተላለ ኬዋ ልሰርገል ሀላ። ለኬዋ ሸቅየት አክረት ወአሸረዐት ወአዳለዮት እግል ሸትል ለገብእ ሕፈር ለትከምክም እት ገብእ፣ እስክ እላ 10,000 ሕፍረት እንዴ ዳለያ አንጀባ ልሸትል እተን ዲብ ሀላ፣ 10,000 ብዕዳት ዱሉያት ክምሰል ሀለያ መክተብ ውዛረት ሐርስ ናይለ ምዴርየት ሐበራ። እሊ ክና ዲብ እንቱ ሐድ 4 ኪሎ ሜትር ለሪሙ ካጥ ሐልሐል ማይ አዋልድ እብ ኬዋ ሰነ ሀላ። ሙዲር ምዴርየት ሐልሐል አሰይድ ግርማጼን አብርሃ እብ ሰበትላ እብ መዓያት ገብእ ለህሌት ኬዋ እግል ኤሬና እተ ለሀበየ ሐብሬ፣ ለእንደ አንበተ ሰኒ ትሰርገል ለህሌት ወራታት ክፋል ናይላ እትለ ሰነት እላ እግል ልሰርገል ለትኤተና በርናምጅ ዐማር ክምሰልቱ ሸርሐ። እብ አሳስ ሐብሬ አሰይድ ግርማጼን፣ እስክ እላ ምን ሐልሐል እስክ መለብሶ 17 ኪሎ ሜትር፣ ምን መለብሶ እስክ ቀርጸት 16 ኪሎ ሜትር፣ ምን ቀርጸት እስክ ታባ10 15 ኪሎ ሜትር ወምን ባካት ሐመልማሎ እስክ ሐልሐል 24 ኪሎ ሜትር እብ ዓመት 70 ኪሎ ሜትር እግል ልሻቄ ክምሰል አንበታ ወሰኒ ለአተላለ ክም ሀላ ተአመረ። እት አቅሊም ግብለት ምዴርየት ሰንዓፌ እተ ክምሰልሁመ ዲብ አቅሊም ምግብ ምዴርየት ጋላ-ነፍሒ እብ ሸዐብ ወዴስን እግል ጉድዓም ሰደይት ማል ወዲብ ሰንዓፌ ሄኒ ምክሔ አብያት ገብአ። እት ምዴርየት ሰንዓፌ እዳረት ደዋይሕ ጨገሮ ዐዲ ሕሼ ለአፋግሮ 16,800 ናቅፋ፣ ዲብ እዳረት ደዋይሕ ብሒት ለትበረዐው 9600 ናቅፋ እግል ዓኢለት ሹሀዳ ልትሀየብ ሀላ፣ ዲብ እዳረት ደዋይሕ ተልሂ ነርዓ፣ ማዝባ፣ ዛግፈት ወምራራ ዝያድ 42,000፣ ዲብ እዳረት ደዋይሕ ፎርቶ ሄኒ ዝያድ 10,000 ናቅፋ እብ ሕድ ለሸቢህ ገበይ ካፈላ። እት እዳረት ደዋይሕ አምባሳታ ገላባማ እብ ዌድየስን ለፋግራ 226,000 ናቅፋ እግል 50 ራፍዓት ለአለበን ዓኢላት ጉድዓት ክምሰል ተህያባ ወኪል ኤሬና ሐበራ። እብ ጀህት ብዕደት ዲብ መዲነት ሰንዓፌ አሰይድ አብርሃ በርሄ እግል ሰለስ ሰብ እጃር ናይ ሰለስ ወሬሕ፣ አለም ገብረ ጻድቅ እግል ሐተ መአሰሰት ናይ ሰለስ ወሬሕ፣ ዓኢለት እስቅያስ ብስራት ዲብ እዳረት ደዋይሕ ሐኪር እግል ሐተ መአሰሰት ናይ ክልኤ ወሬሕ፣ ዲብ መዲነት አስመራ ለትነብር አሰይደ ብሪ መሓሪ ዲብ መዲነት ሰንዓፌ እግል ክልኦት ሰብ እጃር ናይ ክልኤ ወሬሕ፣ ዲብ ስዑድያ ለነብር አሰይድ ፍጹም ደስታ ዲብ መዲነት ሰንዓፌ እግል ሐምስ ቤት ለአጀረው ናይ ወሬሕ፣ እተ ክምሰልሁመ አሰይድ መብረህቶም ነጋሽ እግል ኦሮት በዐል እጃር ናይ ወሬሕ ክራይ መሕኮም። ዲብ አቅሊም ምግብ ምዴርየት ጋላ-ነፍሒ ሄኒ ዲብ እዳረት ደዋይሕ ዐዲ ሐዋሻ ዌድየስን ለአፋግሮ ዝያድ 200,000 ናቅፋ እግል ጉድዓም ተህያባ። እት መርሓኖ ሄኒ እግል ሕድ ለሸቢህ ሀደፍ ለፋግራ 116,140 ናቅፋ እግል ለትከስሰን ዓኢላት ካፈላ። እት ምዴርየት ገጀረትመ ስመ እግል ትሽራሕ ለሐዜት ሙናድለት ለትበረዐቶ 20,000 ናቅፋ እግል ጉድዓም ተህየባ። ዲብ ዐድ ወካርጅ ለነብሮ መዋጥኒን ወድዎ ለህለው ትብረዓት ዝያደ 100,000 ናቅፋ ወ50,000 ዶላር ዲብ ባንከት ወጠንየት ክምሰል አተው አምዕላይ ተቅሪር ውዛረት ዓፍየት አተአመረ። ተፋሲሉ ምን ዓሸ ዑስማን። እግል ረዘቆ ሰንዱቅ መዳፍዐት ኮቪድ-19 ዲብ ዐድ ወካርጅ ለነብሮ መዋጥኒን ወድዉ እበ ህለው ተበረዓት ዝያድ 100,000 ናቅፋ ወ50,000 ዶላር ዲብ ባንከት ወጠንየት ክምሰል አተው አምዕላይ ተቅሪር ውዛረት ዓፍየት አትአመረ። እብ አሳስለ ተቅሪር ሰፋረት ኤረትርያ ዲብ ዋሽንግተን ዲሲ አሜሪካ 50,000 ዶላር፣ መአሰሰት ቦየት ወኬሚካላት ናሽናል አክሊሉ ሳሙኤል 30,000 ናቅፋ፣ ሜልካት ፈራሜንታ መዲነት ከረን 18,000 ናቅፋ፣ መሓበር ትራንዚተራት ጀማርክ አስመራ ባቡር ምድር ወመከረይ ጥያራ 8,000 ናቅፋ፣ መሓበር አቡነ ሊባኖስ አባ መጣዕ ክሳድ ዳዕሮ ስካን አስመራ፣ ጣሑነት ሸጣ አስመሮም ተስፋማርያም ክልምኖም ከ3,000 ናቅፋ ትበርዐው። ሕድ በሸቢህ ስሙ እግል ትሸረሕ ለኢሐዛ በዓል ባር 2,500 ናቅፋ፣ መሕበር ተዓውን በዓል እዝግሄር ጎዳይፍ፣ መሕበር ተዓውን በዓል ማርያም ዓዲ ኣሕፈራ ስካን አስመራ፣ መሕበር ተዓውን ስላሴ ሻምብቆ ስካን አስመራ፣ በዓል ባር ሳሕል ብሌን፣ መሕበር ተዓውን በዓል ማርያም ዓዲ ቡስ ስካን አስመራ፣ መሕበር ተዓውን ቅድስቲ ማርያም ዓዲ ጎልጎል ምዴርየት ደቀምሐሬ ስካን አስመራ ህዬ 2,000 ናቅፋ ትበርዐው። እምበል እሊ መቅሕየት ልዋም መሕበር ተዓውን ቅዱስ ገርጊስ ዓዲ ወግሪ መንደፈራ ስካን አስመራ፣ ጣሑነት እክል አለም ገብራይ፣ መአሰሰት ጎማት ቃኑን ብርሃነ ሀይሌ፣ መሕበር ተዓውን ምክኤል ቅብለት ዓዲ ኳላ ስካን አስመራ፣ መሕበር ኪዳነ ምህረት ውላድ ዓድ ቀረጽ ስካን አስመራ፣ ድካን ዝቤ ክዳር ብርሃነ አብርሃ፣ ድካን ዝቤ ዓፍሽ ቤት ብርሃነ በርሄ፣ መሕበር ቅዱስ ጨቆስ ዓዲ ጉላ ስካን አስመራ ወመጥዓም አልማዝ ክልምኖም ከ1,000 ናቅፋ ትበርዐው። እተ ክምሰልሁመ መአሰሰት ክያጠት ስታር ወሳሎን ዐብደረዛቅ አሕመድ፣ መአሰሰት ልባስ ሕሴን ከድር፣ ክያጠት ሳሎን ወስታር እድሪስ ካሕሳይ፣ መሕበር ተዓውን በዓል ማርያም ዓዲ ሒሰ ስካን አስመራ ወድካን ግደይ ተስፋምህረት ክልምኖም ከ1,000 ናቅፋ እግል ረዘቆ ሰንዱቅ መዳፍዐት ኮቪድ-19 ትበርዐው። ሓይሳም ወሓይሳት ሐቆላ መትዓደይት አክባር ካርጅ። ዴሽ አሜሪካ ዲብ ግብለት መዲነት ባግዳድ ለዐላ መዐስከር ዴሽ ሕኩመት ዒራቅ ክምሰል ሰለማ ዔማታት አክባር ሸርሐያ። ድድ ሐሽም ዳዕሽ ልትጋደል ክምሰል ጸንሐ ለለሐብር ዴሽ አሜሪካ፣ እትለ ሰነት ሰብዑ መዐስከሩ ዴሽ ዒራቅ ክምሰል ሰለማ ተቃሪር ለሐብር ሀላ። እለ ምስዳር እላ ድድ እርሃብ ገብእ ለጸንሐት ግድላ ክምሰል ተዐወተ ለተሐብር ክምሰልተ ቅያዳት ዴሽ አሜሪካ ሸርሖ ሀለው። ምናተ ፍንቲት እትላ ሰነት ድድ አሜሪካ ዲብ ዒራቅ ለገብእ ህጁማት ክምሰል ዜዳ መተቅብለት ዲብ ለሐብሮ፣ ለናይ ሰለሞት ምስዳር ፈርሀት አምን ለከልቀት ተ እግል ትግባእ ክምሰል ቀድር ለሐብሮ። እትለ ሰነት እላ ሌጣ መዐሳክር አሜሪካ ለአመማ ምን ለውሕድ 10 ህጁም ሮኬት ክምሰል ገብአ ልትሀደግ ሀላ። ምጅልስ ዒራቅ ዲበ መአንበት ወሬሕ ዩናየር ዲብ ዐዱ ለሀላ ዴሽ አሜሪካ እግል አፍግር ምንመ ቀረረ፣ ናይ አምን ወዕስክርየት ምህምየቱ ሰበት ይአመማ ለሸርሐት አሜሪካ፣ ለቀራር ክምሰል ነክረቶ ለልትፈቀድ ቱ። እብ አሜሪካ ለልትመራሕ ልብን ድወል ምውዳቅ ጸሓይ ምን ሰነት 2003 ዲብ ዒራቅ መትአታታይ ዕስክርየት ወዴ ክም ሀለ ዲብ ልትአመር፣ ለመትአታታይ ካርጅ ኦሮት ምን አስባብላ ዲብ ዒራቅ ክሉቅ ለሀላ መሻክል አምን ክምሰልቱ ለባካት ምን ቅሩብ ለደሉ ጀሃት ለሐብሮ። እስራኤል ዲብ አህዳፍ አቅሊም ቁናጥራ ናይ ሱርያ ለክፍ ክምሰል ወዳያ ዔማታት አክባር ሸርሐያ። እባ ማሌ 24 ወርሕ ሰብዑ ለገብአ ህጁም፣ እስክ እላ ዕልቦም ለኢተአመረ ብዝሓም አንፋር ክምሰል ጀርሐው ወዲብ ማል ደማር ክምሰል ጀሬት ለሐብረ አፍሀመት ከህሌት። ሕኩመት ሱርያ ለህጁም መትሐዋራር ክልኢተን ለደውለት ለከይልም ክምሰልቱ እንደ ሸርሐት ሳቀቶ ህሌት። እስራኤል ዲብ አህዳፍ ሱርያ ትወድዮ ለህሌት ህጁማት ሰልፋ ክምሰል ኢኮን ተቃሪር ለሐብሮ፣ እብ ሰበቡ ዲብ አዳም ወማል ከሳር ክምሰል ጀሬት ህኒ እብ ተውሳክ ለአፍህሞ። ቻይና ወህንድ ፍንጌህን ለትከለቀ አከይ መቅሬሕ ሕዱድ ለሰበበዩ መሻክል ዕስክርየት ሐዲስ እግል ልትሀወን ክምሰል አተፈቀያ ተሐበረ። እላ እትፋቅየት እላ ማሌ ዮም 24 ወርሕ ሰብዕ ውቁላም ሰብ ሰልጠት ክልኢተን ለደውለት እብ ገበይ ቴክኖሎጂ ዲበ ወደወ ህድግ ክምሰል በጽሐት ለይሸረሕ ሀላ። እብ አሳስለ እትፋቅየት ክልኢተን ለደውለት ዲበ ለትካሕድ ድዋራት እት ፍሩራት ለህለያሁ ዴሸን እግል አፍግራ ክምሰልቱ ተአመረ። ቻይና ወህንድ እብ ተውሳክ ለእትፋቅየት እግል ትደቀብ ዲበ መጽአ አውካድ ቅሩብ ናይ ውቁላም ቅያደት ዴሽ ህድግ እግል ሊደያ መፋህመት ክምሰል በጽሐያ ሸረሐ። ዲበ ሐልፈ ወርሕ ስስ ፍንጌ ዴሽ ክልኢተን ለደውለት እበ ገብአ ደግሽ፣ ምን ለውሕዶ 20 አንፋር ዴሽ ህንድ ክምሰል ቀተለው ተቃሪር ለሐብሮ። ሐቆ ለኸጥወት ቻይና ወህንድ ዲባ ለለትካሕድ ድዋራት ዴሽ ክምሰል አትፈረረያ ለልትአመር ቱ። ለደግሽ ዐስከሪ ሐቆ ለተሐልፈ 50 ሰነት ለገብአ ሕድ ለሸቢህ ሐደስ ለዐቤት ከሳር እንሰንየት ለጀረ እቱ ክምሰልቱ ልሸረሕ ሀላ። ሜልከት አስርሐት ነወዊ ላተን ቻይና ወህንድ ሐደ 3400 ኪሎ ሜትር ለሪሙ እብ ዋጅብ ለኢትረሰመ ሕዱድ በን። ከሐይሳም ወሐይሳት እግል ዮም ምሴት ለዳላ አክባር ትግረይት ዲብ እላ ታምም ሀላ። ምስል ለተለ በርናምጃት ተለቪዝዮን ኤሪትርያ ምሴት ኬር ወበርከት።